ເສົາອາທິດໂຮງຮຽນຢຸດໃຫ້ກັບມາບ້ານມາພັກນະຈ້າ ໄປຮຽນຢູ່ໂຄລາດກັບມາພັກເສົາອາທິດ ເຄີຍລຸກເຄີຍຕື່ນແຕ່ເຊົ້າ ມັນກໍເລີຍກາຍເປັນຄວາມເຄີຍຊິນນະຈ້າ ຕ້ອງລຸກຂຶ້ນມາແລ່ນອອກກຳລັງກາຍທຸກມື້ ລາວກໍເລີຍກາຍເປັນຄວາມເຄີຍຊິນຂອງລາວແລ້ວລະ ລາວນອນບໍ່ຫຼັບ. ພໍດີລະຊິໄດ້ມາທົດສອບບ່າຫູນອັນທີ່ພໍ່ເພິ່ນເຮັດໄວ້ໃຫ້ ພໍແຕ່ເຫັນລູກຫູນເພິ່ນກໍໄປຫູນນຳລູກເດ້ ເຂົາຫູນນະມັນບໍ່ເປັນຫຍັງແລ້ວ ເຂົາໄວລຸ້ນ ເຈົ້າຂອງເຖົ້າແລ້ວ ຫູນໄດ້ບໍ່ພໍເທື່ອສອງເທື່ອ ບໍ່ໄຫວ ຍອມແພ້. ລູກຊາຍເຫັນພໍ່ຂຶ້ນໄປຫູນກໍຫົວເລາະ ມັນຊິພາຫັກບໍ່ລະພໍ່ ວ່າຊັ້ນ ມັນເຫັນພໍ່ພູໃຫຍ່ໆ ໄມ້ອັນນ້ອຍໆ ພໍ່ກໍເລີຍວ່າ ມັນບໍ່ຫັກດອກ ໄມ້ມັນປຽກໆ ມັນບໍ່ແມ່ນໄມ້ແຫ້ງ ວ່າຊັ້ນ. ຕີກໍຈ່ອຍຢູ່ແລ້ວ ມາຖ້ຽວນີ້ແຮງຈ່ອຍຄັກ ເປັນໄຂ້ສອງສາມອາທິດກໍບໍ່ເຊົາ ເປັນໄຂ້ຫວັດໃຫຍ່ສາຍພັນເອ ບໍ່ຄ່ອຍໄດ້ກິນຢາ ຢູ່ໂຮງຮຽນຊິບອກຄູກໍບໍ່ກ້າ ຢ້ານຄູກັກໂຕພະນະ ເພິ່ນວ່າ. ເຫັນອ້າຍຫູນທ້າວນ້ອຍໆນີ້ກໍຢາກຫູນນຳອ້າຍຊະແລ້ວ ເບິ່ງຄຸມປີນວ່າຊັ້ນ ເຮັດເປັນຊ້ຳບໍ່ບຸ ເພິ່ນເບິ່ງດອກນ້ອຍຕ້ອງແຕ່ງຕ້ອງແຕ່ງ ໂອ້ ບໍ່ໄຫວລະ ຫຼາມເມື່ອຍ ເພິ່ນວ່າ ເຮັດໄດ້ສອງສາມເທື່ອບໍ່ເອົາເລີຍ. ພຸ້ນຜູ້ອ້າຍໃຈເອົາໃຈສູ້ ຈ່ອຍຄັກ ອ້າຍກໍໄດ້ພຸ້ນ ຜູ້ອ້າຍນີ້ໃຈສູ້ຂະໜາດເດ້. ຕັ້ງແຕ່ລູກໄປຢູ່ຫໍນີ້ ຂ້ອຍກໍນັບມື້ນັບວັນໃຫ້ມັນຮອດວັນສຸກໄວໆ ລູກຊິໄດ້ກັບມາ ພໍບໍ່ເຫງົາຊັ້ນເດ້. ແຕ່ວ່າອ້າຍນ້ອຍໆນີ້ລາວບໍ່ຄ່ອຍໄດ້ມາດອກ ອັນນີ້ກໍເດືອນໜຶ່ງແລ້ວ ເຂົາຈັ່ງໃຫ້ມາເທື່ອໜຶ່ງ. ລາວໄປຮຽນຢູ່ໃນຈັງຫວັດ ມັນເປັນຫ້ອງຮຽນກິລາ ເຂົາກໍບໍ່ຄ່ອຍປ່ອຍໃຫ້ເດັກນ້ອຍອອກມາຈ້ະ.